လူကြီးကတော်တော်ကောင်းတယ်အခုလူကြီးတော်တော်ကောင်းတယ်ပူဒီပရိုမတ်လည်းဖြစ်တော့ပပိုးတွက်ကလည်းဒီခက်ခဲတော့ပြိုင်ပွဲကိုပဲကျွန်တော်ပြိုင်သေးခြင်းနဲ့အားကြောင့်နော်ဆိုတော့ဒါဒါတော့ပပိုးဖြစ်ပါတယ်နော်ဒါတော့ကျွန်တော်ဝိုင်းကြီးလူကြီးပါแกเชคคนไลฟ์ขึ้นนี่เนาะเนเน่เนี่ยลูกีนายเนี่ยเซยเตยเนี่ยไม่เหลวอูเนาะบราดาโตเราสกาเนเน่คนนี้ขึ้นได้ลูกีอ่ะก้าวนี่เนาะกุ๊มัดเลยไม่เผ่าเผ็ดบาดิลูกีอ่ะตลอดก้าวล่ะเนาะบราดาโตฮู้ดาเมลูกีตลอดก้าวเลยเนาะตะแบ้เนาะลูกีเป็ดตะแบ้เนาะเสียจริงเนาะလူကြီးပြလိုက်တဲ့သက်ပဲဗျလူကြီးပြလိုက်တဲ့သက်ပဲဒါတို့တော့အာယုံဆိုင်နေပါဘောလीနော်ခဏလေးပါကျွန်တော်ဒီဘက်မှာတွေ့တွေ့လားတွေ့တာဘရာသာတွေ့တာကျွန်တော်ပြောရင်နော်လူကြီးကရင်နဲ့မတူတော့ဘူးနော်ဟုတ်လားထိုင်းလာတာကျွန်တော်တို့ဒီတီဒီယန်ကြောင်းတာခဏပဲသိရတယ်ခုတော်တော်ကောင်းလာတာရင်နဲ့မတူအလုံးမတူတော့ဘူးဘတ်တာဘတ်တာလေးရာစားတော့တက်လာတော့တွေ့လားတွေ့ရနော်အားလုံးတွေ့ရနော်တွေ့ရနော်ဒါကြီးတို့အခန်းမွေတူးနေဆက်အားပေးလာကျေးဇူးပါတွေ့ရနော်လူတယောက်ကခဏလေးပါခဏလေးပဲပရိုပလေးယာတယောက်အောင်းနောက်ရန်ကောင်းတယ်နော်လူကြီးရတွေ့လားအဲ့တော်တော်ကောင်းတာလူကြီးရအောင်းနောက်ကြီးရ3-1နဲ့ရဘဘဘဘက20k ပဲရသေးတယ်ကဲကျွန်တော်တို့ဗာလဲလူကြီးနိုင်ဘယ်လောက်ဆိုလဲပေးမညီလေးတွေရှေ့ထွက်ပါအောင်းနောက်တော်တော်ကောင်းတယ်နော်တွေ့လားအော်လွဲသွားပြီဝါအဲ့ဒါတော့လူကြီးနေမင်းဆိုတာအော်အဲ့ဒါလွဲသွားနော်ဆိုတော့ဂျီဂျီလေးနေပြီးတော့ကျွန်တော်တို့ share လေးမြင်ချင်ပါတယ်ဘာကြော share လေးနေ share ဟောငါချစ်ပြီးပါတယ် share share က20ကျော်တဲ့တာကြီးတွေရပြီးတော့ share လောက်ပြီး share 20ကျော်တော့ဝမ်းနေလို့မဆုံးဘူးဟိုးဒါပေမဲ့လဲရောက်ရေးဒါပေမဲ့လဲကျွန်တော်ဘဘောကလည်းပြန်ခန့်ပတ်လာပြီနော်ဘဘောကလည်းပြန်ခန့်ပတ်လာပြီยาวเย่ก้าวแจ๋วบัวไอ้บัวไอ้เจ๋งเปลี่ยนไม่ยามบัวเน่ไล่ด่าเนเน่อ้อบัดดาหล่าไล่ด่ากว่างั้นเนี่ยตะกั่วหล่าว่ะไล่ด่าไล่ด่าหล่าเด้ตะแกหล่าเด้ลูกี้หล่าโอ้น้ายยาวเย่ลูกี้อ่ะส่องยังก้าวน่ะยาวนี่ตายฤยဆောင်ရမ်းကောင်းတာကွာရောဘတ်တာကြီးอ่ะเนาะကျွန်တော်နည်းနည်းလေးပဲเนาะဒါတီတီယံပြစ်တာအဲရပ်ပိုင်းလေးပဲလက်ပြစ်ကတည်းအချိန်နေတခုကတော်တော်တိုးတက်သွားเนาะလူကြီးอ่ะเนาะတီတီယံကြောင့်တော်တော်နားလဲသွားတာပိုက်ကေးเนาะနှစ်ကေးတာတာเนาะโอ้ဆိုစစ်3ပါကဲကျွန်တော်ပြောတယ်နော်ဒီတစ်ခါလူကီကအရင်နဲ့တူမှာမဟုတ်တော့ဘူးတော်တော်ကောင်းလာပါလို့တကယ်ကောင်းလာကဲ share လေးနဲ့လုပ်ပေးပါအောင်အားလုံးပဲ wine support ပေးကြပါအောင်ခင်ဗျာကျွန်တော်ဒီ solo အပတ်ကြီးမူပိုင်း group လေးထဲမှာကျွန်တော် share လေးလုပ်ပေးပါအောင်အားလုံးပဲနော်တားရီတို့နော်ကျွန်တော် share လေး200လောက်ပါကျွန်တော်အများကြီးမတောင်းဆိုဘူး200ပဲတောင်းဆိုတာတားရီတို့အခု viewer ကွာကျွန်တော် 1k ကျော်ရှိတယ်ဒါ1 share လေးနဲ့စပုတ်ပေးခဏလေးတက်တယ်ဗျာ share ကတော့လို့ထိုးတက်သွားကျွန်တော်ပတ်ကြည့်မှုပဲ group ထဲမှာကျွန်တော် share လိုက်ဆိုတော့ like လေးတွေနှိပ်ပေးပါဆိုတော့ကောင်းပါ යි ကွာလူကြီးရဲ့နှက်ကောင်းသားနေရနော်ဟုတ်ဘောလက်ကြနေရတဲ့ဖြစ်တယ်လောက်စိတ်တက်ကြွာကောင်းနေကွာငါညီလက်ပြလို့ရတယ်ဘတ်သွားလာတယ်ရအေးစေးအိုး
ဒါကောင်တော့တာနေသေးရဲ့တိုင်းဆလော့စိတ်ဆွဲနေရောတဲ့ကိုသေးကိုသေးရောက်လာရင်နော်ဥက္ကာသူမင်္ဂလာပါ M4 တိတ်ကမဖောက်လေဖောက်မှာကျွန်တော်ခုအကောက်ကမြန်မာရင်ဒီပြောင်းလာတယ်တိုင်းတို့ကျွန်တော် UC ဝဲတာတန်စီတန်နဲ့ကျွန်တော်နီးတစ်ခုရှိပါတယ်ကျွန်တော်အားလုံးပြောပြမယ်နော်ဘလို့တန်လဲဆိုရင်ဒီ UC ဝဲနေပြောဟိုကောင်းသွားပြီလူကြီးတော်တော်ကောင်းလာတာကမှုမှုထဲပါလူကြီးမှုထဲလိုက်လားအရင်ကဆိုရင်တည်းဘဘွားတူပြီမှပြစ်နေကြတယ်မဟုတ်ငါညီရဲ့အခုကကျွန်တော်တို့ပြစ်နေတာဝန်ကြီးကလိုကီလေးငါညီရဲ့ပြီးတော့လေကျွန်တော်တို့ခန့်ချက်ချက်ကောင်းမဟုတ်တာပရိုပလေးယာတွေဗျာနော်ခန့်ချက်ချက်ကောင်းမဟုတ်ဘူးလေဘရာသာရဲ့လိုကီကနေအနေရတစ်ခုရောက်နေပြီအခုတီတီယန်လောကမှာအမှန်အမေနာမရတိုနီခေတို့ဖြစ်သွားတိုနီခေတို့လေတိုနီခေရင်တော့ကျွန်တော်တီတီယန်မှာတိုနီခေကောင်းနေတော့ဒါပေမဲ့ကျွန်တော်တို့ပလေးယာမှာလည်းကောင်းအပ်ကြပါဘူးအလေတိုင်းသိလားတူနီခေတော့မြန်မာနိုင်ငံတူနီခေတို့ပါတော့လေအလဲဝင်းနဲ့ကောင်းလေအဲ့ဒါအလဲဝင်းနဲ့ကောင်းလေလားရက်ဝီမြဲလို့ထားရမှာပြီဟိုကောင်းလိုက်ရရောက်ရင်မရတော့သူနဲ့တော်နားလဲဝါကြဘတ်တာစားလာဝါတလိုက်တာစားတော့မတူတော့ဘူးနော်အရင်နဲ့လုံးဝမတူတော့ဘူးသိလားဘတ်တာစားမတူတော့ဘူးနော်သိလားအားကြောအလုံးမသားကြီးပပင်းနေတာရယ်ပြစ်တာလည်းမဟုတ်လီးပဲတယ်သောက်လို့ရှောက်ရှောက်ပဲကြည့်ရတာအာရုံတော့လစ်နေနေသားကြီးမင်းလစ်လိုက်တော့ကဲမင်းမလစ်လည်းမင်းကထုတ်ပြီးမခဏလေးဆိုတော့ခဏလေးနော်ရော့ပြရောက်ဝင်အဲရော့ pass အဲပြီးရင် pass အဲပြီးရင်ရော့အဲအဲပြီးသွားပြီ gain ပြီးသွားပြီနော်ကျွန်တော်ဘရာသာနဲ့ကျွန်တော်ကိုကြည့်အဲကျွန်တော်ကိုဘရာသာလည်းဘာဖြစ်တော့ကျွန်တော်လည်းဘာသာဘာဖြစ်တော့နော်နှစ်ယောက်လုံးကြည့်ရွာရယ်လားပြီးကန် fire ပေးကြတယ်โอ้ซอลูกี้เล่ลูกี้เล่ตายเอ้ยเลเวล3กောက်ลูกยาเลยไอ้ซี้ไอ้ซี้ลูกี้ไอ้ซี้อลอเนี่ยลูกี้9ลูกี้9แชร์ไปเนาลูกี้สิก้าววะพี่ไอ้ลูกี้นายก็อันโฟปอกไปมั้ยลูกี้อันโฟอันโฟนี่ละสิอติดถั่วเนี่ยอันโฟญาติมาไอดีนี้ปิ้งมาแล้วญาติมาไอดีปิ้งจริงๆเราไดท์โหขึ้นมาเรา UC 7100โหญาติมาวินได้ส่วนยินเนาะดีญาติมาวินได้ส่วนยินเราดีบลาวเลยส่วนยินเรา3ทิ้งจ้ะ UC 7100โหเลยอาซาไอดีส่วนยินญาติมาไอดีสู้ตะทิ้งกล้วยไปจ้ะมาถั่วไว้กว่าอาจารย์โหญาติมาไอดีเพี้ยงပြောင်းပါမြန်မာနိုင်ငံလူတယောက်ဆော့ခိုင်းလိုက်နော်ဒေးစီကောင်းဝိုင်းရောင်းကောင်းဝိုင်းလိုက်ပြီပြေးစီအိုးကောင်းလိုက်တာရောင်းကြီးအဲ့ဒါလေးကลูกี้ขนาดก้าวเนี่ยเนาะลูกี้ก้าวเนี่ยลูกี้ไม่บ่ลูกี้บ่ห่มดิจนเราก็เลยน้าเลยเลยบราดาเนาะเดี๋ยวเราทีมาน้าเลยลูกี้ซะติดาบ่บราดาดังแม้จนเราบ่แลบ่แลดีคนนี้หมดบ่แลบ่รู้ซะแม้จนเราเนี่ยสึกอ่ะดิบะแซกก็ลูกี้เนี่ยผิดตัวไปอ่ะเจ้าลูกี้เนี่ยแหละจนเรามาลูกี้เดียวเลยใช่เลยสอลูกี้แม้นก็ติดาบ่สอไล่ลงยาได้ไงไล่ลงยาปัดๆไล่ตาเว้ยช็อตหนักกองเว้ยกว่าอย่างนายเอาพี่นายเอาพี่ทุ่ยๆๆเนาะมารู้เมมารีก็ได้ตัวเมียกูเซ้ดาเว้ยตีดาซัพพอร์ตกูไม่ได้อ๋อไม่ไปอยู่เจอเซ้กองว่าพี่อย่างนี้อะไรอีกอ่ะเปี่ยวอี2รอบลงก็แม่เนี่ยเว้ยเสียจี้เลยเอ๊ะลูกเอี่ยโอเคเราเซ้ได้กองกูบ้านบ่ပါဒါပဲကြာကျွန်တော်တော့ပြင်ဒီတောင်ဝိုင်းပြန်မဆဲတော့ဘူးလေဒီလားမဆဲတော့ဘူးကျွန်တော်ဆဲရတော့ကျွန်တော်ဘန်းပေးလိုက်မယ်ကျွန်တော်ဖန်နေအရန်အာယုံတော့တယ်ကျွန်တော်ဖန်ရင်တော့ပဲကျွန်တော်ကြည့်တော့မယ်ကျွန်တော်တော့မကြည့်တော့ရော့ဘန်းလိုက်ရပြီးဝိုင်းတော့ဟောရကောင်းလိုက်ရရောတယောက်ကြီးကိုလူကြီးတွေ့စိတ်နေပြန်ပြောပါမယ်သူနေလေသူနေလေကျွန်တော်အားရပြန်ယူတာလည်းရှိပါတော့
คนมาลุบบัวก็ตายแก่ด่าฮะบราเดอร์ไม่ตื้อหูล่ะนะบราเดอร์ก็เต้หมูอยู่เว้ยบลุเป็ดด่าบราเดอร์โหก้องเลยยาฮอดป่ะบราเดอร์ก็บลุเป็ดด่าเราลูกตะเผ็ดตาโหเต้มั้ยสู่ด่าอีเว้ยโหบักกะไก่โหบักกูเซดิบักกะไก่ดิบักกูเซเซหมูเว้ยดิเว้ยตะเก้ดูสิล่ะสิล่ะแมตช์เลทส์โกเนาะจรเราอเตเล่ดาวช็อตให้ไปได้บ่เลยตะเกวยินเนี่ยนี่เจสซี่ใหญ่จิมาดิเนาะจรโอเคจรซ่าได้พี่แล้วเว้ยจรดิบะชั้นมาจรเราโอ้ก้องเลยนะกูรู้ตันจ้าเนี่ยกูรู้ตันเป็ดทาเลยนี่เนาะตูจ้าเนี่ยเนาะจรเราตันเป็ดทาเลยมั้ยเนาะเออจรเราตันตูจ้าเนี่ยมาสู้ว่าพี่สุดแล้วองค์น้องชื่อเว้ยดิไฮบรูเดอร์ฮัลโหลบรูเดอร์ฮัลโหลบายไล่ด่าไล่ด่าชูก้องเลยว่ะไล่ด่าเลยชูไล่ด่าเลยชูเดี๋ยวไล่ด่ายาวเลยโอ้ไล่ด่าเลยชูเนาะตะแกไล่ด่าเนาะโหวันนี้เพชรรู้บ่เลยโอเคป่ะกูก็ยิงมิงลาว่ะกูยิงก้องว่ะยาวโอ้จะเสร็จเลยกว่าอย่างจะเสร็จเลยแน่ๆเลยแน่ๆเลยกว่าได้เนาะไม่รู้ตีเลยอ่ะคัมแบ็คบ่ไฟตีมาอ่ะดูสู่ราเว้ยตายดูเราจะบอกบ่ได้ดูสู่ราတော့ไฟเตอร์อ่ะจ่อ1ขึ้นเนี่ยรู้สู่ราก็แม้แต่จ่อ1ขึ้นเนี่ยรู้ไม่อยากใช่มั้ยล่ะกูเนี่ยจ่อ1กองเนี่ยชื่อเลยฉะนั้นกูอ่ะเปลี่ยนไหนเนี่ยဆိုเปลี่ยนเทรนหมอกูเนี่ยไททันเนี่ยเนี่ยตะคู่ยาหมดตัวกูกูเปลี่ยนเทรนหมอเปียได้มั้ยล่ะกวางว้าเปียอ๋อแค่อย่างงี้ဒီလောက်လေးဒီလောက်လေးဒီလောက်လေးတိုက်ဒီလောက်လေးဒီလောက်လေးကိုပြေးလို့မလို့ဒီလောက်လေးနော်နည်းနည်းလေးနော်ပြချာဟောပတ်တီကွက်တီပဲအဲဘိုးဘွားယုံကြည်မှုမရှိတော့ဂိမ်းဖြတ်လိုက်တာစက်တင်နေစက်တင်နေပြန်ချိန်ထားတာရောလက်ကွက်တွေပြန်ချိန်ထားဟိုဒီနေ့ကလေသူစိတ်တက်ကြရေသူဂိမ်းဖြတ်ပလိုက်တာတဲ့နော်ဂိမ်းမှာဖြတ်တုပ်ပလိုက်တာတဲ့အေးတော့အပြန်တောင်းထားတာလตุ๊ดแต่สังคมหมู่เว้ยสังคมหมู่เว้ยล่ะถ้าสังคมหมู่เว้ยอย่างงี้ไอ้ลูกี้เนี่ยเนเน่กั่นเนาะไม่ได้เนาะลูกี้ลูกี้ซ้ายไม่ไหวลูกี้ครับหมอครับหมอก้าวว้าเหรอก้องเลยแต่ลูกี้กั่นน่ะกั่นน่ะดีกว่าเรามึงกั่นลูกี้เรากั่นน่ะเรากั่นไปบาเพราะฉะนั้นทรีนิตะบอเปิ้ลเนาะจอกั่นบ้าหมูเอกั่นบัดลุยาอีซี่บ้านี่อีซี่ซอกูใส่จินน่ะดิอย่างซอโอเคก้าวเนี่ยรอบที่เปลี่ยนบัดด่าเว้ยถ้าตุ๊ดอู้หนาวบ่ดิถ้าดูเลิกออกมั้ยดาเว้ยก้าวไว้กั่นบ้าผิวกั่นนี่ดาตูใส่ซูเล่ใส่ซูเว้ยดากั่นน่ะเรากั่นไปอ่ะมาเว้ยล่ะดา54เอ๊ะไอ้หลุปี้ล่ะล่ะตัวไอ้จิ๋มไม่เปี่ยวดอกเนาะดูอ่ะโอเคตองก้าวนี่แกเซ1ผิดตัวไปสู้บ่บ่จะตัวจี้ไล่ไปเนาะตานี่สู้เกนน่ะกันน่ะนี่ก็ไปได้โอเคจองอารมณ์แชร์นี่ลงไปบ่าวอารมณ์เนาะลูกี้ก็กาวน่ะอ่ะอะไรอ่ะฮะลูกี้รอกาวน่ะ what the fuck โอ้โหโหเนี่ยลูกี้อ่ะตะแกกาวน่ะแม้ปอกตัวบีล่ะไม่ปอกดีป่ะโอเคไอ้ซวนเนี่ยเปียโอเคลูกี้ดาวมาเนี่ยแม่งไม่ပြောได้อตอซ่าเลยย่อแม่งมาทับบันมั้ยแม่งเฟคกอกเนี่ยแทลาไปบ่าวล่ะไล่ย่อบันบันอย่างนี้ไล่ย่อเนเน่เนเน่บันไปมั้ยบันไปมั้ยบันไปมั้ยเอ้ยย่อเอ้ยไปไว้ล่ะสอลาลี้วางเกไปတော့มั้ยจอลูกไวจีจีลูกี้ဆိုย่อแม่งไปบ่าอารมณ์มั้ยโอเคจีจีลูกี้ဆိုย่อแม่งไปบ่าโกกองเปียตูคั้นแบบบ่ไม่เลยเด้ออู้ดิเห็นมั้ยล่ะจอลูกี้อ่ะลงมาทิ้งซ่อเนี่ยงาญีนี่โอ้ลูกยักก้าวน่ะอ่ะตันๆๆอย่างตันวันเนี่ย what the fuck ลูกยักก็ลาเปลี่ยนมีกูอ้าวตัวชิ้นไอ้นี่เนี่ยดิล่ะตุ่ยล่ะตัวบาใส่กูดิขึ้นเนี่ยมีเนาะไปไล่เดี๋ยวก็บัวๆอ่ะดิฮ่าๆๆอ้าวอย่าไปรู้สึกตัว
เออตอนนี้ลุตตาลุตตาล่ะแกเชียร์ไปบ่าวไม่ยอมวางไปเถอะเกอ่าโน้ตบ่ได้แต่မျိုးတော့ထူးတော့ထူးကြားနေတလားလို့เนาะကျွန်တော်စိတ်ထဲမှာလीဘယ်လိုကြီးတန်းတန်းကြီးပြေးပြေးလာလာမလာပဲတန်းတန်းကြီးပြေးပြေးလာเนาะကိုလူကြီးအောင်ဖားရဲ့အေးလူကြီးကလည်းထောက်ဆောက်ပြီးတော့ပြစ်တာဒါလူကြီးဘက်ကလည်းတန်းကြီးမကောင်းနေเนาะလူကြီးတကယ်ကောင်းဟောရောကောင်းလိုက်တာလူကြီးပြစ်တာဟောညာဩငါလူမှာသူကလွတ်လိုက်တာလွတ်
วไหนนะลิอะจ๊ะดีเวลูกีไหนตีบ่เนาะตัวเราดีเวไหนมาตีจ้ะตัวเราดูเวบ่อะเลยอ่ะอย่าไปลุยดูอย่ามาลุยตัวเปลี่ยนถึงก็ไปลุยเปลี่ยนก็เล่นเนี่ยล่ะฮะไอ้ท้ายเนี่ยเป็น50จอดูไม่ปิ๊กกว่าไม่ถั่วดอกอ่ะงาเลยพี่งารู้เมียนมาริเนี่ยตัวตั๋วพี่งารู้เมียนมาริตัวเป็น40 50แล้วไม่ปิ๊กกว่าถั่วเลยแต่ลูกี้ไถนะลูกี้ไถนะก้าวเลยลูกี้ด่าเว้ยก้าวไว้เก44บาทแทงกี้บาทไล่ดูเกอารมณ์แม่จอจิจิเล่นี่ไปแล้วจิจิลูกี้รู้แม่มาลูกี้ลูกี้ล่ะแล้วลูกี้ตัวเซ่แกเนี่ยอ่ะอ่านาเลยโอ้ก้าวนะกว่าดิลูกี้ปิดอ่ะอย่าก้าวนะดิล่ะตะเกยบอกนะเปี้ยเนี่ยอ่ะโอ้ก้าวว่ะเนี่ยเนี่ยเนี่ยลูกอ่ะลูกี้อ่ะเป็นฟรีๆเปี้ยๆๆอู้บ้ายเห็นละไอ้เปี้ยลูกี้อ่ะลูกี้อ่ะลูกี้อ่ะเออลูกี้อ่ะลงอ่ะอู้บ้ายเห็นถั่วไอ้เปี้ยเนี่ยเสียอีอ่ะล่ะก้าวนี่แกจะจิจิลูกี้ลูกสมัครเราปวยนี่อะคูเปียปวยก็ดามินิ3เอ3นาทีเมื่อเราไตดูเราอารมณ์เมอารมณ์เมเราจิจิลูกี้สรว่าดิ3นาทีด้วยมาเราไตดูลงไลดอลงไลดอแม่นไลดอล่ะเนาะอังกฤษหลุแม่เนี่ยอย่าบาดิ A O K K I ใช่ป่ะแม่เลยแม่เลยก้าวเลยดาให้อย่างวีขาวเตเตลีเนี่ยเปียวว่ะดีแล้วดีแล้วดิตลอดเตยอ่ะเนาะขาวเตเตผัดตัวเป็ดตัวซ้อมให้ล่ะลูกี้อ่ะไม่ยังอ่ะดูทีหน้าไว้อ่ะลูกี้อ่ะดีๆอ่ะโลกอ่ะเราอะป่ายเต็งเนาะแม่เราบ่รู้ย้อมแม่เราคนนี้หลุดออกแม่เราบ่แลโซเลียปูโซเลียมาเลยโนวันจรเราจีเดียมาเลยโนวันหลุดออกมาตัวไม่อ่ะเหรออ่ะลูกี้เอ้อตายปิดผมปัดเลยปัดเลยโอ้ปัดตัวปิดไหลตีแล้วเอ้มาชื่อๆอ๋ออ่ะตีดิขนาดนี้ปิดไหลตีดิล่ะจีอ่ะจีอ่ะเลยไม่ถั่วอุบิเนี่ยฮ้ออย่าเปลี่ยนเนาะก้าวลาพี่เนาะโหกองอ่ะโหกองเนาะเนเน่เปลี่ยนเนาะก้าวลาพี่เนาะตายเนาะเปียโนเนเน่ท้องล่ะพี่อ่ะเฮ้ยเปียไล่ล่ะอะไรอ่ะจูงก็ไฟเก้ไปกว่าเหรอだแม้ไม่นายเนาะไม่นายหมดเลยだแม้ตูตลอดๆเปลี่ยนไล่ล่ะเนาะเนี่ยลงอ่ะนะจ้ะก้าวไว้ไล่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 เอ้ไล่ดูไอ้ตะกอนอเลก้ายามเนาะตาไล่ไล่ไล่ดาเว้ยไอ้เราไล่ได้เนี่ยเนาะไอ้ละปုံสันเนี่ยไล่ดูจี้ดาเนาะนาวว่ากูฟรีปิดมั้ยဆိုရင်กูอ่ะไล่ไอ้โหลกูอ่ะกูရဲ့ดาเมจကจี้ဗနာတောက်ထိရောလာပြီးရင်ไล่ดาไล่เอ้ကန့်เสียရှိလဲကန့်အဓိကကျွန်တော်တို့ပြောရမယ်กูอ่ะဒီဘယ်လိုပြောမလဲတိုက်လို့ကျွန်တော်ပြောกูကอูပိုင်းไล่ပြစ်ပြီးလို့กูရှုံးသွားတဲ့ခါကျရင်မင်းကတောက်လူပဲပြောမှာလीသိရမလားအားကြောင့်မို့กูอ่ะฟรีปิดနေချိန်မှာကန့်တင်ကန့်ရမယ်အုံနောက်3တင်3ရမယ်เนาะกูแก้ลูกไหนวะไอ้กองว่าบ่ามาบ่เปียวอูได้แหมล่ะเออกูแก้ลูกไหนวะไอ้แก่มาเว้ยเปียวมาเลย4ไต้ลงมาไม่ย่าล่ะกูไหนหน้าดาวกูได้แหมล่ะเออกูอ่ะบ่รู้เปียวมั้ยไต้จนขนาดเปียวบ่เลยเออกูว่าตาไลฟ์ปิดไปลูกตัวไหนวะได้ขาจายได้แหมล่ะไม่ซ้อมนุบาได้แหมล่ะอ่ะจ้ะอ่ะจ้ะบราเดอร์โกแก้ตินแก้อ่ะมั้ยนาวไว้ฟรีเอ้งนี่อ่ะเสียจี้ดาวะเราก็อาจารย์เนี่ยไปจินดาเราแก้ซ่อจี้วะတကယ်လို့ကန့်တက်ဝိုင်းเนาะဘရာသားတို့တော်တော်ကျွန်တော်ဖီးပလေယာနေနဲ့တော်တော်ကောင်းသွားမှာเนาะတကယ်တော့เนาะ
တကယ်အဲ့တခုတော့ရှိမယ်နော်အာဒီကျိုးကလွတ်နေလေကနေကောင်းပါ යි ကဲကျွန်တော်၄កောင်လောက်နေဒီဘွဲမှာတော့ရှုံးသွားပြီ6កောင်ပေါ့ရှစ်ရှစ်ဆိုတော့ဟောရကဲကျွန်တော်6កောင်လောက်နေတော့ကျွန်တော်ရှုံးသွားပြီဒါပေမဲ့ကျွန်တော်တို့နောက်ဘွဲတော့ကြံပါသေးရေနှစ်ယောက်လုံးတော့သေကြွားခဲ့ပြီနော်ဒါကြီးနော်เนาะကျွန်တော်တို့ဒီမထွက်လဲကျွန်တော်တို့ဖတ်လို့ရပါတယ်အေးအေးပုံးနေပြည့်တယ်ပုံးနေပြည့်အေးမက်ချ်လက်စ်ဂိုးဒီမလားနည်းနည်းလူနည်းဖြစ်သွားအောင်ကဲဘဝန်ကြီးပါအားလုံးနဲ့ကျေးဇူးတင်ပါတယ်အထိုင်းမှာမလောက်တာလေဖြတ်ဖောက်ကျုပ်လောက်တာကံမနောက်နဲ့မနောက်နဲ့နောက်တော့မကောင်းမနောက်နဲ့လားဖြတ်ဖောက်ကျုပ်ရယ်ငါဖြတ်ဖောက်ကျုပ်လာလုံနေလားဆရာကြီးကက်လက်ညီကိုတိလာတဲ့နှုတ်ဆက်တယ်လေဩညီလေးကျေးဇူးတင်ပါတယ်ခင်ဗျာကိုဖန်နေเนาะဒါကိုဖန်နေကျေးဇူးများကြီးတင်နေကျွန်တော်ဒီနေ့အပြင်သွားတာကျွန်တော်ဖန်၄ယောက်လောက်နဲ့တွေ့ရဒီနေ့ကျွန်တော်ပြင်သွားတာကျွန်တော်တယောက်ကတော့ကျွန်တော်ထမင်းဝကြွေးွာတယောက်ကထမင်းဝကြွေးတယ်မို့ကျွန်တော်ထမင်းစားနေရသူနဲ့သွားတွေ့တယ်ကောင်းလိုက်တာရောင်ရင်ကောင်းနေရောင်ရင်ကဲလူကြီးခဏလူလေးအဲလူကြီးကကောင်းလိုက်တာရောင်ဟမ်တကယ်ကောင်းတာရောက်ရင်ဟောလူကြီးဒီဘက်ကပတ်ဟောပတ်ချလိုက်ရပတ်ဟောလူကြီးကတော့မလုံးသိအောင်နည်းနည်းလေးတွေးဆစ်စောက်တင်နေလေရတော့နည်းနည်းလေးတွေးပြန်တက်သွားအောင်လေသိရမလားကောင်းပါပြီရောက်ပြီဟိုးကောင်းပါပြီကဲကျွန်တော်တို့ထိုင်းမှာနေတဲ့ညီကိုလေးဘယ်နှယောက်ရှိလဲလိုင်းရှင်းမှာ viewer 1400ရှိပါတယ်ကျွန်တော်တက်နိုင်သလောက်ကူညီပေးမယ်ဗျထိုင်းမှာရှိတဲ့ညီကိုများလူကြီးကနည်းနည်းတက်သွားအဲ့လိုသူတို့ကဘယ်လိုပြောမလဲဆိုတော့အခုဘယ်လိုပြောမလဲတိုက်တို့ကျွန်တော်တို့ဗျာခဏတုန်းကလူကြီးဘက်ကကြည့်ဘဘကပလိန်တက်လာတယ်အခုကျွန်တော်တို့ဘဘကကြည့်တော့လူကြီးကပလိန်တက်လာနော်ဘယ်လိုဖြစ်တာလဲတကူတော့ထူးကြတော့ထူးကြနေနေမလားအဲ့လိုပေါ့အခုကျွန်တော်တွေ့ကြည့်ပြမယ်နော်အခုကျွန်တော်တို့ဒါလူကီဘက်ကသွားကြည့်ရင်လူကီကအခုကေးတာတောင်းကြောက်တက်ပြီဆိုတော့ကေးပေါ့အဓိကကေးပေါ့ရှိတယ်โอเคပါကျွန်တော်ထိုင်းနိုင်ငံညီကိုလေးတွေကိုကျွန်တော်အခုလှုပ်အလုပ်တစ်ခုလှုပ်ချင်တယ်ပေါ့နော်ကျွန်တော်ပြီးမှကျွန်တော်တွင်းလေးပြီးမှပြောတော့အကောင်းလိုက်တာအဲ့ဒါလေးကတကွက်နော်တကွက်အဲ့ဒါကောင်းသွားပြီအကောင်းသွားပြီရောဒီကောင်ပဲလက်စွမ်းလက်စွမ်းလက်စွမ်းလူကီပေးလင်းကဆွေမပါဘာလဲဘေဘီလူကီပါဘေဘီလူကီလေကျွန်တော်ရင်တော့တွေ့လားဘေဘီလူကီဒါကြောလားအခုကျတော့ကျွန်တော်ဟိုကောင်တက်လာပြီအဲ့အဲ့လိုပေါ့အခုကျတော့ကျွန်တော်ဟိုဘက်ကကြည့်ကျွန်တော်ဘဝတက်လာပြီအဲ့လိုအဲ့လိုကဲလာလေ 2K ပြအောင်နှိပ်ပြကြပါအောင်အားလုံးမ 2K လောက်တိုက်လို့တဲရို့လားတဲရို့อ่าဟုတ်တယ်อ่ะเอ้ลูกี้ลูกี้จรเนเน่กาวตัววะเนเน่กาวตัววะเอเลงะปิยอมหมดละเรงะปิยอมหมดจรโอ้ยกาววะยิอ๋ออะไรอย่ารอกาววะไปเนาะบาโลลุเลยเปียวเปียโอเคจรท้ายกันญีกูลีดิโอจรนี่เนดาโหตัดน่ะตะละกูญีไปมาบาเลยสุยิงพาสปอร์ตละชิบ่จรเราไม่ชิได้ญีกูลีดิပတ်စဖို့လက်ရှိပေါ့လေကျွန်တော်တို့ပတ်စဖို့မရှိတဲ့ညီကိုလေးရှိပါပါ
ကျွန်တော်တော့ VIP နဲ့ကျွန်တော် passport တွေလုံးလို့ရပါပြီကျွန်တော်ရှိမှာကျွန်တော်ရှိမှာလာပြောပေါ့လေတကယ်လို့လိုအပ်တယ်ပြောမလို့ရင်လာမပြောပါနဲ့ဒါပေမဲ့ကျွန်တော်တို့အဲဘာကညာကတော့ကျွန်တော်မယူပေါ့လေ brother တို့တထင်းနဲ့ပဲပြောပေါ့လေအဲကျွန်တော်လုတ်ပေးတဲ့လူနဲ့ပြောပေါ့ကျွန်တော်ကတော့ဘာမှမယူအဲအလုတ်တွေပါလေလူကြီးနဲ့ပြောပေါ့လေအလုတ်တွေပါလေလူကြီးလဲကျွန်တော်ပြေးမစရာလေးဆက်သွယ်ပေးပါအဲကျွန်တော်တို့ passport တွေပါလေတည်ရပြီးပြပြအလုတ်တော်ကျင်တာပြပြပေါ့လေအဲကျွန်တော်ပတ်စဖို့အစ်စ်ရှောက်ချင်တာဖြစ်ဖြစ်ပေါ့လေအဲကျွန်တော်ရှီဆက်သွယ်ပေးလို့ရတယ်ကျွန်တော်ကနေရောတဆင့်ပြန်ဆက်သွယ်ပေးမယ်လीเนาะဒါပေမဲ့ကျွန်တော်ဘာအဲဖွဲသားကလည်းမယူဘာမှမယူပါဘူးဒါပေမဲ့ brother တို့အနေနဲ့ခွန်းနေတော့ပြောပေါ့အဲကျွန်တော်တို့ဗာလဲဒီတစ်ဖက်ကသွားမယ်လို့စိတ်ချရတယ်ဗျာစိတ်ချရအဲကျွန်တော်စိတ်ချလို့ကျွန်တော်ပြောကောင်းလိုက်တာရောက်ပြီโอ้เตยว่ามายะหอกแก่เลยลุบไปบ่าเด้ตัดตัดไปบ่าครับเนี่ยกูลุบลุจินละลุบลุจินละย่าเด้ลุบลุจินละย่าลุบดิชาไปมั้ยพอคอลลิงกุดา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 บาพี่จนตะท้องติเนี่ยดิกูญีดูลุผิดตัวอ่ะบ่เหรอบาพี่ก้าวไล่ด่าอย่างนี้ก้าวมาพี่โอ้ก้าวไล่ด่าไนท์ส่องยังก้าวကျွန်တော်စနစ်ခံဘက်လှုပ်ရှိအဲစနစ်ဖန်ခံလှုပ်ရှိလာကိုကန်းဘမနီယာလဲတဲ့ကျွန်တော်ဘန်ကောက်မှာဘန်ကောက်တဝိုက်ရတော့ဆက်သွယ်လို့ရအေးစေးကျွန်တော်လာပေးမယ်အဲဘန်ကောက်မှာဆိုရင်ကျွန်တော်တို့တကယ်လို့တစ်ခုအဖြစ်ကျွန်တော်အဲ့လိုပေါ့ဘယ်လိုပြောမလဲဟိုကျွန်တော်လာပေးလို့ရတယ်လေဘန်ကောက်မှာဆိုရင်ကျွန်တော်ကနီးတာဘူးကျွန်တော်နေဆက်တွေပါရတော့ဒီခုနေ့နေ့ကျဝေးတယ်ဝေးတဲ့ခါကျတော့ကြာမှာပေါ့ဒီကောင်တော့ဘဘဘဒီဘက်ပြန်ခန့်ပတ်တယ်ကန်တုန်နဲ့တူတူလို့ရကျွန်တော်ကော်ဆန်းလုံးမယ်လိုက်လုံးမလားဟောကောင်းပါပြီလူကြီးတက်လို့ရလူကြီးဟောဒါမှမဟုတ်ကောင်းတယ်နော်အပေးရအပေးတကယ်ပြောအပေးရနော်တကယ်ကောင်းနေဆိုတော့ဝိုင်းကြီးလူကြီးလေးအားလုံးပဲကျွန်တော်ဂျီဂျီလူကြီးလို့မှတ်မိပါအားလုံးပဲဂျီဂျီလူကြီးလို့မှတ်မိပါကို follower 3,400 ပြည့်ဖို့90ပဲလို့ရတယ်တိုင်းအကူညီပေးလို့ရမလား3,400เนาะဒီမှာတိုင်းတို့ဒီဖုန်းစကွင်လေးထောက်လိုက်အောက်မှာ follower လေးဒီမှာစောက်ကြည့်မယ်ဆိုတော့နှိပ်ပါတယ်90ပဲ90ဆိုတော့ follower 3,400 400ပြည့်ပြီဖုန်းနံပါတ်ပေးပါဦးနဲ့ပြောစရာရှိလို့ပါတယ်ဟုတ်ကဲ့ပါဒါ3946625980ပါကျွန်တော်ဖုန်းပါခင်ဗျာကောင်းပါရောင်းကောင်းပါပြီ။ဝါကြီးလို့ခီ။ကောင်းပါပြီ။ရောက်နှစ်ကောင်လောက်တော့အေးစေးပြန်လိုက်လို့ရတယ်တိုင်း။နော်။ဒါပြန်နိုင်ဖို့ရှိရနော်။နိုင်ဖို့ရှိရနော်။ဘန်ကိမာနီလည်းရတယ်။ဘန်ဘောမလည်းရတယ်။ဝါကြီးဟိုကောင်ပြောက်ပါ။ဟုတ်ပါ။လူကြီးဆိုဂေါ်ဆိုဂုတ်အဲလူကြီးဆိုဂုတ်ဘရို။ကိုလူပြောချင်းချင်းအာသာနာပြီးရဲ့။ဟုတ်တယ်ကျွန်တော်ကရင်တော့ပတ်စိုးမြေခဏတာဖမ်းခံရတာ။ကျွန်တော်အဲ့ဒါကျွန်တော်နားလေအဲ့ကြောင့်ဖန်ကန်တာကိုပဲသိရမလားကောင်းပါပြီလူကြီးကောင်းပါပြီလူကြီးတက်လေလူကြီးတက်လေအော်လူကြီးပစ်ကဖိုင်ယာရှယ်ပေးတာရောက်ရင်ရောက်ရင်ဗန်ဖီလဲရတယ်နော်3964လို့662လို့908လို့ဗန်ကပီလဲရတယ်နော်แกหลบบ่าวยาวเย้ลูกี้นับลูกี้อ่ะนายเนี่ยล่ะฮะลูกี้อ่ะชูเนี่ยลูกี้ไล่เลยงั้นนี่อ๋อลูกี้อ่ะชูเนี่ยลูกี้เอ้ไล่เลยนี่เนี่ยฉิญนี่เลยไล่เลยอ๋อลูกี้อ่ะ10นาทีเว้ยจ้ะลูกี้เอ้าเฉิงจี้โอ้งั้นนี่งั้นอะเฉิงอะเฉิงฮัลโหลฮะเดี๋ยวก็มีเหมียวเนี่ยล่ะไม่ดีหลบบ่าวนายดูฮะฮะนี่อาจารย์จิยังก็ลูกี้อยู่จ้ะลูกี้เบด้ามาขาวงูอยู่ซ้วยเนี่ยอย่างงี้ก็รู้เบด้ามาจี้อุ้งตาเนี่ยนี่เนี่ยอ๋ออ๋ออ้าวอย่างงี้
อันลูกี้ใช่ไม่ใช่ลูกลีตัดต่อตัดต่อไม่ยิ่งแต่อ๋อฮะยัดตัดดาวไว้งั้นยิ่งมาลูกนี่ไล่ลีเป็นดีน้ำมันมันนี่นี่เราลีไล่ตัวยาวไปบัวเจ้านี่ยาเลยดีตุ้ปีมะกาวเนี่ยแบบปีมะกาวเนี่ยเจ้าตุ้มตะเยี่ยวไอ้บัวเลยหมูที่ไม่เปลี่ยนเลยอะไม่เปลี่ยนอืมเดี๋ยวดาตึ้งมากว่าเราเนาะดาจรเราดาปฐมาซุงปัดเนาะดุริยะปัดจันลูกี้อ่ะแทบพี่ออกมาไอ้จรโบเนี่ย Red Team Victory อ๋อลูกี้ก็ไม่อยู่เหมือนว่าอย่างลูกี้ไม่อยู่เหมือนขนาดนั้นน่ะจรจรเฉยเฉยเฉยตายนี่เลยเฉยเออะกูมาหาขนาดเป็ดตัวจิอะกูมาหาเฉยกองหาพี่หาลิปปี้ล่ะYeah, make all the demons quiet. Yeah, we